Lamet, Fevuila, Nasani Anima, Dianpana Seoma, Sanabia, Logama, Gozale, Lisa, Naudua, Usambi, Miango, Mune, Mune, One is up, Bibkamu, Pishi, Comedy, Dia Koyoma, Dia Yin Saint Dwama, Chibare. Chicken Lazan with an idea as a genet, Yaman J. Shitanga Yashibu, Sanabiani, Dying Sayon, Logamaria, Dignity, Sayon Bajin, Pagam, Layo, Bede, Dwe, Guru, Diaubria, Yasimo, season up Tibare. Gulo Sanabiani, Dying Sayon, Logamari, go, Sweden, Nanga, Social Democrat, Jana Lunga, Puerto Gale, Diaba and Queenie, Donso Dago, Token, Abede, Nine, doing a Bibu Kevade. Digne Sayon Shima, Layo Suene, Dying Sayon, Logamari, go, the Dibogala, Lucian Rene, Sizanashi Bizuriga, Choyene, Jazan Jordi, Yizan Budu Gule, Layo Winga, Big Javade. Yamanang and Osaya, Bidu Logama, Dwizin, New Year, Puerto Gale, Dying Penet Sayon, Logamari, Donson Nide, Yabang Queen, Queen Yeri, Yashibo Dre, Omi Muyadi, T, Kuni Sanga, Bidama, Pijan, Bora, Jinya, Chago, Fivuila, Sagoyaniga, Tobian, Jinya, like Bade. Dying Sayon Logamariga, the Aswazo Yama, Lua de Chella Drigo, Sune Time Evo Dwem, Nepiama, Sanabiani Rago, Kitajana, Dwama, Pidelo, Tishiava, Lekmia. ပမာနိုင်ငံလုံးဆိုင်ရာအကြောင်းအရာမြတ်သမဂအဖွဲ့ချုပ်ဘာဂဒရဲ့ခေါင်းဆောင်တဦးဖြစ်သူကိုရီးအောင်နဲ့ခြားကြံရှိနေသေးတဲ့နိုင်ငံရေးကျင်းသားရင်းကိုလှုပ်ပေးဖို့အတွက်ကိုဇက်6ကိုဇက်7မျိုးဆက်နိုင်ငံရေးကျင်းသားဟောင်းတွင်ဘာဂဒအဖွဲ့ဝင်ကျောင်းသားလူငယ်တွေစုပေါင်းပြီးအပတ်စဉ်တနင်္ဂနွေနေ့တိုင်းအခုလိုဆန္ဒထုတ်ပေါ်လွှားမယ်လို့ဆိုပါတယ် အခုလိုလောက်တာဟာမြန်မာနိုင်ငံရဲ့အကျဉ်းအောင်တွေထဲမှာနိုင်ငံရေးအကျဉ်းသားတွေရှိနေသေးတဲ့ဆိုတာကိုတကဘာလုံးသိစေချင်လို့အခုလိုလောက်တာလို့လည်းဆိုပါတယ် နှစ်ထောင်ဆယ်နှစ်ခုနှစ်ဇန်နဝါရီလ17ရက်နေ့ကထုတ်ပြန်တဲ့လွန်ကျင်းချမ်းသာကွင်းမှာကိုအေးအောင်လွန်မြောက်လာခြင်းမရှိတဲ့အပေါ်ဖခင်တယောက်ရဲ့ခံစားချက်ကိုလည်းကိုအေးအောင်ရဲ့ဖခင်ဖြစ်သူဦးတောင်းစိန်ကပြောပြခဲ့ပါတယ်ဖခင်တယောက်နေတဲ့အကုန်လုံးလိုလိုလွတ်လာပြီးတော့တယောက်တည်းကျန်တော့မိဘတယောက်နေတဲ့ခံစားတာပါဗျာဒါမင်းလည်းဒါဖြစ်စဉ်တစ်ခုလိုပဲဖြစ်သူဖြစ်မဲ့
ပြည်သူ့လုံခြုံရေးအဖွဲ့ချုပ်ကလည်းတိုင်းပြည်နဲ့ဆိုင်ရာပြည်သူ့လုံခြုံရေးအဖွဲ့ချုပ်ကလည်းတိုင်းပြည်နဲ့ဆိုင်ရာနှစ်ကြာခံရာကထောင်တွင်းမှာပဲ14နှစ်ထပ်မှတွေ့မြင်ခံရတဲ့အတွက်စုစုပေါင်း1259နှစ်ကြာခံရတာလည်းဖြစ်ပါတယ်ခင်ဗျာ ကျွန်တော်တို့အသင်းရဲ့အသင်းသားတယောက်ဖြစ်တဲ့စောင်းလှိုင်ရဲ့စတေဂျ်ရှိုးပွဲကိုကျွန်တော်လာပါတယ်ကျွန်တော်တို့စောစောစီစီလာတယ်ဘာကြောင့်ကြောင့်လဲဆိုတော့ကျွန်တော်ကုစောင်းလှိုင်ကိုကျွန်တော်ကူညီပေးဖို့လာတယ်
ဘာသူမှမရောက်သေးဘူးကျွန်တော်တို့ရောက်တော့၄နာရီ၄၀ငါးလောက်ရှိပါပြီအဲ့ဒီအချိန်မှာကိုဆောင်ကမရောက်သေးဘူးမရောက်သေးတော့ငါကိုဆောင်ကဖုန်းဝင်လာတယ်ဖုန်းဝင်လာတော့ဘာပြောလဲဆိုတော့ဟိုကိုပြောရောက်နေပြီလားဆိုရောက်နေပြီတော့ဘာကားနဲ့လာလဲဆိုတော့ကျွန်တော်အတင်းကားနဲ့လာတာကျွန်တော်အတင်းကကားလေးရှိပါတယ်ဟိုဟာစံပစ်ကပ်လေးပါအတင်းစတစ်ကာကြီးကတ်ထားတယ်အဲ့ကားနဲ့ကျွန်တော်ငါးယောက်လာတ
ကျွန်တော်ထမင်းတုပ်စားတယ်ထမင်းတုပ်စားတယ်သူတို့ဒီမာအဲ့ရရဲညားကြီးတို့သူတို့လုံနေလှဲ့နေတာတွေ့ရကဆက်ပြီးတော့ကုဆောင်းလည်းဘာပြောလဲဆိုတော့အဲ့မှာလာမေးတယ်သူ့ကိုပြောရဖုန်းဆက်ပြီးပြောရပါတော့သူတို့ကဆောရီ ဒီယူနီဖောင်းနေရောက်နေတယ်နိုင်ကွန်းတဲ့ကားကြီးလက်ပါအဲ့တော့အိုက်ကောင်အပြင်ထုတ်ပေးပါအဲ့လူတွေကိုဒီယူနီဖောင်းလဲပေးပါဆိုပြီးတော့ပရက်ရှာပေးပါတယ်အခုဆောင်းနိုင်ကတော့ကျွန်တော်တို့ဖုန်းဆက်လာပြီးတော့ကွန်ပျူတာအစင်ပြင်ဒီဝစ်စုံတွေကိုလဲပေးလို့ရမလားဆိုတော့ကျွန်တော်ကလည်းဇဝေဆိုတာဖြစ်သွားတယ်ဘာကြောင့်မှမသိဘူးဘယ်သူကပြောမှလည်းမသိဘူးကိုဆောင်းနိုင်လာအောင်စောက်တဲ့အခါမ
ဟုတ်ပြီကျွန်တော်တို့ကတော့ကုဆောင်းလိုင်ကိုကူညီဖို့ကျွန်တော်ဆုံးဖြတ်လိုက်တယ်ဘယ်လောက်ထိအောင်ပြောလဲဆိုရင်ကုဆောင်းလိုင်ကို သူကဒီနုပညာဆိုတော့တက်တန်းပေါ်မှာဒီဘွဲ့အတွေ့အကြုံဆုံးဘွဲ့လို့လည်းသူပြောထားတယ်။နောက်ပြီးတော့ဒီဘွဲ့မှာရတဲ့အစံတွေအားလုံးသူကဒီပရိုက်တာအလုပ်တွေလုပ်နေတယ်ကျွန်တော်နိုင်ငံကြီးရန်ကုန်ရဲ့ရှင်းစစ်မျိုးဆက်ကျောင်းသားတွေရဲ့နောက်ပြီးတော့ဒီမိဘမဲ့ကလေးတွေလှူဖို့သူရှိရွယ်ထားတယ်။ဆိုတော့အဲ့ဒီသူရဲ့အလှူကိုလည်းကျွန်တော်တို့မပြတ်သွားစေချင်ဘူး။မပြတ်စေချင်တယ်ဆိုတော့ကျ
do a main anari. Baru di lori lagi ni nego ni alat jono di sini. จันนโรดีสาจงโชว์เลยอุจิมุสันดอมมิมิอาชิโอ้ยะถ้าตัวนั้นท้องเชื่อคนนี้กันเองดูจ้าต้องดูดีกันแล้วมาถูกกันเลยดูเป็นเลยพี่รอดอลลาร์นั่นอยู่ดอลลาร์นั่นอยู่เปล่าวะเลยดอลลาร์นั่นเปล่าในเชียงมาจันนโรดีสาวเนี่ยไปได้มาพิจารณาเลยแต่ในคาจาจันนโรสาวพิจารณาเงินสาวลูกเชียวตีจ้าส่วนนี้ว่าไหมลูกดูเปล่าได้สีเวมาสาชิบาสอนอกจากเชียงมาดอลลาร์นั่นเปล่าวะดอลลาร์นั่นเปล่าในตรงอย่างดอลลาร์นั่นเปล่าในเชียงมาจันนโรบาลากาม
mana ni cincau ke, mian sih. So, cenderung dia, ya mah, tenen ni mah tertolong ya. So, cenderung kujur tu cenderung down ni ada mahu. Di mah luar mah so sahun ni, mula tu mah uzin muli. Cembir wenai ni jang pin ni dekai sahun. Cenderung ah, tembir ni ada sih. Aku doji jie, aku doji jie ni nanti aku tak biawa ni. So, air mah ni mula tu mah uzin muli ngaya lau biawa ni ya. Air ngaya lau biawa ni surai ka cenderung ni ni dekai pin sih bi melu melana ni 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 kan. Kan wadah mau mian ya. Cenoh lagi, langgan atau mana udang sehule, tanjaga. Tapi tu, wah, itu kosong lehule, cenoh tanjaga. Tiap tu kunci umi oleh dia, dia usah tu tanjaya jaya ni. Cenoh tu sih mah, ama tanjaga sama lah dia pun. Kau ni ama cenoh di seni jasuan cenoh cila ya. Ini mula tu mah uzi mupialo. Mula tu mah uzi mupialo, wah uwean mah. Yang orang tanjaya mu duti ya, jujai mu uwean ni, sari di sorto kan. Iau ye saya sih, urai mian saya nane cipah, cipah ni kau mah awam ni makan, kimi buat tu cincin,
ဒီစဲဥပဒေရအေးယူဆောင်ရွက်ရဲဆိုတဲ့စာလေးတစ်စုံညွှန်ကြားတယ်။ဒါမှမဟုတ်အဲ့စာပေါ်မှာကျွန်တော်သုံးသက်ကြည့်ရတဲ့အခါကျတော့ကျွန်တော်တို့ကရက်ကွက်ထဲမှာအခင်းဖြစ်ပွားနေရမှာနေရာလူနေရမှာ။အမဝယ်မှာဝင်ကြီးဌာနမှာဖြစ်တယ်။လွဲမဆိုဆောင်ရွက်သွားတယ်။ကိုယ်စနစ်ဥပဒေတော့ပြဋ္ဌာန်းထားတယ်။အဲ့ပြဋ္ဌာန်းထားတဲ့ဥပဒေတိုင်းကိုလွဲမဆိုဆောင်ရွက်နေတဲ့အကြောင်းက
ตัวเนี่ยเฉยนี่ลึกตัวกูจะเลยตันจ้าทาขึ้นเลยเนี่ยบ้ามากุญีซองไปเจิมไม่ใช่หรอกแต่เราสักช่องเนี่ยตะลาเราลูกคนเองก็ไม่ใช่หรอกตันจ้าแกเลยล่ะทีนี้เนี่ยส่วนเราตะลาเนี่ยตรงเนี่ยตะลาเนี่ยบ่ตรงเนี่ยใช่ป่ะพี่บ้ามาอาจารย์เปลี่ยนจริงไม่ใช่หรอกเราดีวุ้นจีพี่ตัวลูกตัวกูจะเลยอุโซเวงโอ้เราสักช่องเนี่ยดีตัวกูจะเลยอุโซเวงเราปุญีตรงเนี่ยเฉยมาอุโซเวงวุ้นจีเนี่ยด้วยหรือเปล่า ถ้าไม่ดีก็จะเอาเยอะท้าว่าลูกต้องจะได้ชิลามาเยอะท้าไงเนี่ยถ้าไม่แม่เลชี่ยังคงได้ตั้งมาเนี่ยมีอะไรตั้งมาอุ้งซีมูบอกยังคงได้อุ้งเองมีอะไรตั้งมาอุ้งซีมูบอกตอนตั้งแต่หน่วยรัฐมาตัวบาลูท้าสังเกตกูแล้วดิสเซสเอาเนี่ยโอ้ยยังใจมุ่งเจ้าก้าวตัวยังใจเลยถ้าไม่แม่เอาเฉยมาไล่หน้าผมไม่ชิวดีก้าวแล้วจะดีเลชี่ยังกดเทมาชี้เอ๊ยยังมีเยอะพอดีอารมณ์เนี่ยที่อันเนี่ยว่าวันนี้อุ้งมีเนี่ยจะรู้สิเวล
မျိုးသားဒီမိုကရေစီဖွဲ့ချုပ်ပါတီရဲ့လွှတ်တော်ကိုယ်စားလှယ်လောင်းတဝူဖြစ်တဲ့မက်ဖြူတင်ဟာသူဝင်ရောက်ရှင်ပြန်ရွေးခံမဲ့မင်္ဂလာတောင်ကျွန်းမြို့နယ်ကိုမဲဆွယ်စီယုံရီခီးစဉ်အဖြစ်ဖေဖော်ဝါရီလ19ရက်နေ့မနက်ကတွားရောက်ခဲ့ပါတယ်မဖြူတင်ဟာမနက်ပိုင်းဖူးမြေရက်ွက်နဲ့လွတ်လည်ရက်ွက်တွေမှာမျိုးသားဒီမိုကရေစီဖွဲ့ချုပ်ရုံးဝဲတွေကိုဖွင့်လှစ်ပေးခဲ့ပြီးညနေ3နာရီနောက်ပိုင်းမှာအဖွဲ့ချုပ်ရုံးဝဲဖွင့်လှစ်ခွင့်မရတဲ့စံပြဖတ်စာပလတ်ရက်ွက်ကိုတွားရောက်ပြီးမဲဆွယ်စီယုံရင်ဆင်ခဲ့တာဖြစ်ပါတယ်။ဒီခေတ်ချင်းအတွင်းရောင်းနဲ့ချီတဲ့ဒေသခံတွေကမျိုးသားဒီမိုကရေစီဖွဲ့ချုပ်ပါတီရဲ့လွှတ်တော်ကိုယ်စားလှယ်လောင်းမဖြူတင်ကိုကြိုဆိုခဲ့ကြတာပမဖြစ်ဖြစ်တင်ဟာဖေဖော်ဝါရီလ17ရက်နေ့ကစတင်ပြီးမဲဆွယ်ခွင့်ရတဲ့ကာလမှာပဲသူဝင်ရောက်ရှင်ပြန်ရွေးခံမဲ့မြို့နယ်မှာသူကိုယ်တိုင်ပထမဆုံးအကျင့်ဖြင့်မဲဆွယ်တဲ့ခီးစဉ်ဖြစ်တယ်လို့နောက်3-4ရက်အတွင်းမှာလည်းမင်္ဂလာတောင်ကျွန်းမြို့နယ်ကိုမဲဆွယ်စီယုံရီခီးစဉ်ဖြစ်ထပ်မံသွားရောက်ဖို့ရှိတယ်လို့သိရပါတယ်ရမဲအေဗီလာတရက်နေ့ကျင်းပမဲ့ဂျားဖြတ်ရွေးကောက်ပွဲမှာလစ်လက်နေတဲ့မင်္ဂလာတောင်ကျွန်းမြို့နယ်မဲဆန္ဒနယ်မှာမက်ဖြူဖြူသင်းရဲ့ပါအဝင်လွှတ်တော်ကိုယ်စားလှယ်လောင်း9ဦးဝင်ရောက်ရှင်ပြန်ရွေးခံတော့မယ်လို့သိရပါတယ်ခင်ဗျာ show ပွဲလေးပေါ့လေအဲ့ဒီပွဲလေးမှာကုစားဦးလိုင်ရာဒီနှလုံးသားတွေလှူတဲ့ည stage show မှာရရှိတဲ့ဝင်ငွေအားလုံးကိုကျွန်တော်တို့နိုင်ကူညီမှုသင်ရန်ကုန်ရဲ့ ADA ကျောင်းသားအဖွဲ့တွေရဲ့နောက်မိဘမဲ့ကလေးတွေအတွက်အလှူဒါနလုပ်မယ်ဆိုပြီးတော့ကျွန်တော်ကြေညာထားတယ်အဲ့တော့ကျွန်တော်တို့လည်းဖိတ်ကြားတယ်ဖိတ်ကြားတဲ့အတွက်ဒီပွဲကင်းမှာကျွန်တော်လှူမယ်စင်မော်တက်ပြီးတော့ဒီအလှငွေလက်ခံပေးပါဆိုလို့ကျွန်တော်တို့လည်းဝမ်းသာအားနဲ့ပွားကြတယ်။ပွားကြတဲ့အချိန်မှာကျွန်တော်တို့ပွဲစကန်ဒီလောက်မှာကျွန်တော်တို့တပင်းရတယ်။ဒီ uniform နေနဲ့မလာဘူးလို့
uniform จะจอนู่ดีผิวไหมพอผิวเอาไหม uniform ที่ uniform อ่ะจอนู่ว่าในงานจะเอาสั่งเจเนี่ย uniform นั้นไม่好不มาเปล่าใช้ uniform นี่ไปสุดท้ายป่ะจะจอนู่เย่ลูมูเย่ลูเด็กเลยว่าที่ผิวไหม uniform จอนู่อันเป็นสาเหตุจอนู่ที่ลูเวลาละป่ะที่ uniform เวลาเล่นมาขามุแต่ช่วงคลิปนี้สุดที่เกี่ยมาดิเปลี่ยนเลขาเนี่ยเลขาเนี่ยแต่ตัวชุกลิลิเปลี่ยนตัวเลียเลยตัวชัวเองวิ่งเลยด้วยอันนี้น่ามาเชียร์สายงานนี่เว็บย่อเว็บย่อเลยอะไรอะไรที่คลิลิอะไรจอนู่ดีนายอันเดิมมาลูยเนี่ยตอนนี้ด่าลูอาเปียย่อที่ป่วยจริงยันนี่ป่วยจริงจ้าละมาดูที่ยูนิฟอร์มมาเลียในเนี่ยด้วยจอนู่ดีแต่งตัวละบ้างอย่างนายกูยังมีเดินยังกูสู้เลยด้วยจอนู่กูยูนิฟอร์มนี่เนี่ยกูจะไปย่อลูขามุสีเส้นเนี่ยจอนู่ตัวจ้าละไอ้พัฒนาลีสิ่งเดียวกันที่ยูนิฟอร์มกีฬาเราจะจอนว่าลูมูยลูกเด็กยูนิฟอร์มมาเราที่ป่วยกันในมาสู้ได้สวาเลยที่ลูเชนี่ป่วยจีบไปตัดดีอ่ะที่ตัวเอลูมวยที่ลูมูยเต็มป่วยดีมีบ้านแม่คลีดีสู้ได้สวาตัวตาดูคอในมือมือดีด่าป้อนในมือด้วยที่ลูซีเซนอาพีเดอร์เราที่ยาเราที่ลูลูดานาป่วยดีมาที่ลูกันเป้ชกเชยตามยดาริยาโดมาเป็นมูลโดจโนเทมาเลยเราดูเชก้าจโนอนุบิญญาธรรมดียาวเนี่ยจโนเปียวละอนุบิญญาธรรมดียาวก็กูพันธียาโดเมอุมาจโนยูเชนธรรมส่วนยูเชนยายกวนตัวกันดีพัฒนาตะคู่ตะซงดีอาพิเดสจอนยายกวนจานตัวโตเคเคพิเดกูรู้กีตาร์ธรรมดียาวสเตปบอร์ดแต่ขันนี้มันเนี่ยไปไอ้ลูมาดียูนิฟอร์มนี่เวลาได้กีซ่าได้เปียวดีป่วยได้มาผิดล่ะแล้วพยายามอะไรอารมณ์ตาวันอยู่มาล่าสุดย่อไม่มีหน้าขังแก่ย่ะเลยเออถ้าเราที่นุบิญญาธรรมจะว่าที่เส้นบอมาตัวเราสิ่งกูขมย่าที่ตาวันนี้ผิดล่ะแล้วพยายามอารมณ์ขมย่าตาวันอยู่มาล่าสุดย่อไม่เลยเออกูสาวนั่งขมย่าตัวมาตัวเราเลี้ยวอาจูมันจะสิ่งกับผิวผิวสันนั่นเนี่ยตัวผิวแก่ย่ะเลยเออถ้านุบิญญาธรรมที่อยู่เลยไอ้ลูกไปเป็นตาสีอะไรดาริยาเราไม่เป็นตัวเบาแล้วเราต้องเช็คกันจำนวนดีลูสเตชูดีพอบีบวยดีจำนวนมาตัวเบาตัวเล็กตัวใหญ่เลยไม่สีเบามิงลาจังบวยดีไปสุดทุกที่จำนวนมาตัวเบาแล้วจำนวนตอนนี้ตอนนี้ดีนายกิซาดีเนี่ยเป็นลงบ้านนี่อะไรจำนวนดีปากกาปนันลูกตาดีจำนวนไม่จีเลยไม่จีจำนวนตัวเล็กไม่ตัวจริงตัวโตผู้สาวนั่งเปลี่ยนมือสูงเองแต่จำนวนมาตัวเองตาวิเศษแล้วจำนวนลูมุยเอพเวสิวแต่พัฒนาเนี่ยที่ลูดานาลูเดปเวสิวแต่จำนวนจะกูเดียวไอ้ลูเดมเอใช่ไหมว่าล่ะที่สเตมโอเดียบีอัลูกามลูอาบูดูยูนิฟอร์มวีอาบูดูทำมือดีบีอัลเบิดเชมสูอาบูดูทำมือดีอย่ามาลูเดมมาลูเดมว่าจะจำนวนเปลี่ยนเส้นสายบางทีตัวจำนวนที่ลูมุยเอเป็นบาดีลูกเดียวหันตาละเลยบาดีลูกเป็นสูละเลยจุดเราหน้ามันเลยนะจุดเรามาเรจิสเตอร์เต็มุเต็มท่าเลยจ้าบาดีตัวเราเองเอกเดียพยายามอยากจะตั้งตัวละเต็มท่าเลยตัวเรากูจะดีมาช้าไปเรจิสเตอร์มาช้าไปเดียจ้ะดีลูกเดียวเอาเชียร์นี่บีว่าหันตามุดีพิษล่าสุดจุดเราด้วยมีเลยแล้วเดียวนั่งเงาจีเกย์เลยเดียดีลูกเราเยี่ยมอยู่เดียวจุดเราลูมุยเพื่อสิ่งเดียวเลยยังมีว่าสังชาติมาลูกจำนวนเยอะมากจำนวนว่าปีดูด้วยลูกปีนี่ละปีดูด้วยลูกอัดมือจำนวนพี่สี่ปีนี่ละจำนวนว่าในงานเราปงกันเนี่ยลูกนี่เริ่มหอบเบาเราเนี่ยเอาเนาะมาโอเคไปท่องแล้วล่ะครับเนี่ยเราไม่ท่องแล้วล่ะครับกูเยอะสุดท้ายท่องนี้จริงจริงเลยไปดูจงด้วยเนี่ยสุดเปล่าๆครับเนี่ยเยอะสุดท้ายก็จะเราเนี่ยท่องเชื่อต้องเราไปใส่พังกันทีเดียวตัวสัตว์ต้องได้สักคนเดียวตัวงาเช่นเนี่ยจ้าเลยแล้วก็ตัวพ่อเพื่อนเนี่ยตัวอารมณ์วังสุดวังเสียเนี่ยจ้าเลยจะเราดูว่าตัวอาบิคุณีว่าชอบพ่อเขาชอบเนี่ยจะเราดูว่าชอบงานเนี่ยจ้าเลย
เออจนเราหน้าท้องเสร็จเนี่ยจนเราหัวตะเถียงจุลาเปลี่ยนเนี่ยจนเราลดละแต่เนี่ยเจ๊ดอไทยก็ท้องชอบบ่เนาะตัวท้องว่าไม่ใช่อยู่ไม่ใช่แค่มาจนเราอแท้มากูเฉยๆแบบกูญีอ่ะเลยนอกซ้องจะตัวแกยปีนเนี่ยไว้ก็ท้องอยู่ยောက်ตัวเลยจนเราว่าจนเราเหมี่ยวๆท้องยောက်ตัวเลยไอ้คํามาจนเราดีนี้จะบ่เนาะจนเราอเปี้ยนนี่ก็จนเราดอยตันลูกกูญีเนี่ยจนเราท้องว่าปุ๊บไปอ่ะแต่เนี่ยโหจนเราอแค่ๆอ่ะเปียท้องแล้วมาสุท
ดีกว่าเวลาจันทร์เราจันทร์เราสูบเพี้ยชินาเราจันทร์เราดูจินาเราจันทร์เราเพี้ยชินาเราในงานจินาเนี่ยมีอะไรเรื่องเยอะพูดเยอะคุณลูกดูการตัวก็ยาวเนี่ยเยอะต่อที่เยอะต่อที่ดูเคสอะไรแบบนั้น Now, เตียนี่เดียวจันทร์เราเสร็จตัวไหมจันทร์เราบลูคอมเมอร์ก็จันทร์เราอ่ะคนละพวกเลยเราจะอะไรก่อนเลยเปล่าซาลีว่าปีเดียบางอย่างส่วนอ่ะคุณทุนสามีอ่ะกูจ้าเลยจันทร์เราจันทร์เราตัวจันทร์เราเนี่ยเราเลือกชาบีนี่เดียวทุนเราเลือกมีอ๋อมันเยอะต่อได้เดียวแท้ตัวมันเราจะเนี่ยในงานจันทร์เราอารมณ์เลือกกูด้วยจันทร์เราอ่ะคุณไปเอาตีตันเราอุดเส้นจันทร์เราได้ตรงนี้เลยเฮ้ยเราไปบุจันทร์เราต้องสูเลยเปล่าเออจันทร์เราสูเลยเปล่าคุณเยอะต่อได้ดูเป
ကျွန်တော်ဘာလို့ကျွန်တော်ဆိုတော့နိုင်ငံကျင်းသားတွေရဲရဲလုပ်ပေးလိုက်ပါကျွန်တော်တို့လည်းအခုရိုးသားလုပ်တယ်သူတို့လည်းရိုးသားလုပ်ပါလို့ကျွန်တော်ပြောခြင်းနေတာဟုတ်ကဲ့အခုအပြင်အပေးနှစ်သိတဲ့စာတွေကိုရဲဆိုတဲ့စီမရောက်ဘူးလို့သိရအဲ့ဒါလေးကိုတိတိတော့ပြောပြပါဦးခင်ဗျာကျွန်တော်အခုကြားတော့ဟိုတုန်းကတော့သူရောက်တယ်လို့ပြောတယ်ဗျအခုနောက်ပိုင်းမှာရဲဆိုတဲ့စီကျွန်တော်ဆက်သွယ်တယ်
ကျွန်တော်တို့အားဖြစ်စေတယ်ဗျအဲ့အားတွေကိုကျွန်တော်တို့ဘာမှမကန့်ကွက်မလဲမတားစီပြီးတော့ကျွန်တော်တို့ပေးခွင့်ပြုပါနောက်သူတို့ကိုယ်တိုင်လည်းဖောက်ဖတ်ပါဗျကျွန်တော်စစ်ဆေးပါကျွန်တော်ယူသားပဲလုပ်မယ်ဗျအဲ့ဒါတော့ခွင့်ပြုပါလို့ကျွန်တော်တောင်းဆိုချင်တယ်ဗျ ပြီးတော့လက်ခံလိုက်တာပြီးတော့လူ့ဘာရန်သူလိုလဲသဘောမထားဘူးမိတ်ဆွေတွေပုံပေါ်ထားတယ်ဓမ္မကြီးတော့ဆုလာတော့လေပြီးတော့လက်ခံလိုက်တာကျင်တော့လည်းစိတ်ကိုညှို့ကြည့်လာတော့လက်ခံလိုက်တာပြီးတော့ဘုရားဒီလိုပဲနေပေါ့လက်ဖက်လာပြီးတော့တစ်ဖက်စောင်းကြည့်ပါဓမ္မကြီးတော့တက်ကတူဖွင့်ထားတယ်ဗျအဲ့ဒါတော့ဘုရားကြီးတော့ဖွင့်ပေးတာကျောင်းသားရဟန်းတန်ခါတော်ဗီလာရှင်အားလုံးပေါင်း
ဟုတ်ပြီလို့ရအောင်ဆုံးခံကြဖို့တော့အစီအစဉ်ရှိပါဘူး။ဘယ်ဦးလဲတပီးတော့ဒီတပည့်ခံမှာဒုက္ခရောက်ပါတယ်။
ไอ้ฉะนั้นเนี่ยเราก็มีโลกไปแล้วเนี่ยเจ้าได้เนี่ยถั่วไปก่อนแล้วมาทูเลยแล้วมาเลยทูอ่ะดิเจ้าได้เนี่ยถั่วไปอ่ะดิโหบ่ได้โหบ่ได้ไม่อยู่ดิไม่อยู่
ဒီကရေရကြတော့ဟင်္သနာမြို့ကန်လူလူတွေနဲ့ကျွန်တော်တို့ခြေစစ်ချင်းမြို့ဆက်ကြောင်းလာတွေတွေ့ဆုံပွဲပါ။အဲခေါင်းစစ်တပ်သားတော့ပွင့်လင်းလူဖွဲ့စီမိတ်ဆက်ဆွေးနွေးပွဲတော့ခေါင်းစစ်တပ်သားပါတယ်။အဲမှာဦးစီးကျင်းမာတဲ့သူတွေကတော့ကျွန်တော်တို့ဖိတ်ခေါ်တဲ့သူတွေပေါ့နော်။ဖိတ်ခေါ်တဲ့သူတွေကတော့မြို့ကန်လူမျိုးမျိုးပါလူကြီးတွေမြို့ကန်လူငယ်တွေနဲ့ပြီးတော့နိုင်ငံအင်အား
ပြီးတော့မြို့ကန်လူလူအားလုံးပြီးတော့ဟင်းသားမြို့နယ်ထိစပ်နေတဲ့ကြီးရွာတွေမြို့နယ်တွေအားလုံးကလူလူလည်းဖိတ်တယ်ဖိတ်ကြတာမှာကတော့လူငယ်တွေကျောင်းသားတွေအစိုးရဝန်ထမ်းတွေပါမကြမ်းအားလုံးစိတ်ဝင်စားနေတက်ရောက်ကြနေမယ်လို့သူတို့ပြောလဲထားပါတယ်အဲ့မှာသူတို့ဖြစ်စီနေတာဘာလဲဆိုတော့ကျွန်တော်တို့ရောက်ပြီးတော့ပြန်သွားပြီးဒီအခန်းနှုတ်ဆက်ကျူးလူဒါတခုလည်းမဟုတ်ပဲနဲ့ကျွန်တော်တို့ရဲ့အပြန်မှာသူတို့ရဲ့ကတော့လူဖွဲ့စည်းလူတိုင်းဝိုင်းလူဝင်းချင်းမှာလူမှုကျူးပြူလုပ်ငန်းတွေကိုလှုပ်ဆောင်နိုင်တဲ့အားစုတွေအားကြီးပေါ်ထွန်းလာဖို့သူတို့ပြောင်းလဲထားပါတယ်ကျွန်တော်လည်းအတိုင်းပဲဖြစ်စေချင်ပါတယ်လက်မှာစနော်မျိုးနဲ့ NRI အနေနဲ့ပြောရတယ်ဖိတ်ကြားရတယ်စနော် NRI ကိုကတော့ခဏဝင်ပြီးတော့ကျွန်တော်ဆက်စပ်မှာဖြစ်ပါတယ်ဟင်းသားမှာရှိနေစမှာလဲဟင်းသားအမျိုးသားဒီမိုကရေစီဖွဲ့ချုပ်ဖို့ပြီးတော့ကျွန်တော်ဆက်စပ်ဖို့အစီအစဉ်ရှိပါတယ်